ຕົກໜ້ອຍໜຶ່ງກໍຊົມໜ້ອຍໜຶ່ງເນາະ ພີ່ນ້ອງເນາະ. ນີ້ກໍໜ້າບ້ານ ໂອ້ໂຫ ຄຶ້ມຟ້າຄຶ້ມຝົນ ພີ່ນ້ອງເອີຍເນາະ. ຕົກລົງມາແລ້ວກໍມືດແທ້ມືດວ່າພຸ້ນ. ໂຕ ງວດນີ້ພີ່ນ້ອງເອີຍ ຍັງບໍ່ໄດ້ຕົກນີ້ ຕົວນີ້ລະຊິລົງມາອີກຄັ້ງໜຶ່ງເນາະ. ໂຕ ຊິໄວ້ນີ້ ທາງສະນວນກໍໄດ້. ຕົວນີ້ກໍພັກແລ້ວພີ່ນ້ອງເອີຍນະເນາະ ໄກ່ເພິ່ນພັກແລ້ວ ນັ່ງຕຸ້ມໄຂ່ເພິ່ນຢູ່ເນາະ. ນີ້ ທາງຫຼັງພີ້ກໍຊິເປັນຕົ້ນກ້ວຍເນາະ ຕົ້ນໝາກຂາມແປ ພີ່ນ້ອງເອີຍ ຊິຮົກໜ້ອຍໜຶ່ງເນາະ ໄປເປັນໄມ້ຕອກມາໄວ້ເກັບໄວ້ນີ້. ນີ້ກໍຍັງບໍ່ແລ້ວເລີຍ ພີ່ນ້ອງເອີຍ ເພິ່ນວ່າມັນແຂງເນາະ ທາງອ້າຍລາວກໍເລີຍຍົກເລີກ ບໍ່ໄດ້ຂຸດ ອັນນີ້ກໍໄດ້ ບໍ່ໄດ້ຂຸດໃຫ້ເລີຍເນາະ ຕ້ອງໄດ້ຈ້າງຄົນໃໝ່ແລ້ວ ພີ່ນ້ອງເອີຍ. ສະບາຍດີ ແລະ ສະຫວັດດີເດີ ພີ່ນ້ອງ FC ປ້າດຸງເບິດສູ່ຜູ້ສູ່ຄົນ. ເປີດພາບມາກັບພີ່ລະ ພີ່ນ້ອງເອີຍເນາະ ບັນຍາກາດຝົນຕົກ ພີ່ນ້ອງເອີຍ ພໍມື້ເຊົ້ານີ້ສີຄຶ້ມໆ ພີ່ນ້ອງເນາະ ນີ້ລະຫວ່າງ 10 ໂມງ ຫຼື 11 ໂມງນີ້ ພີ່ນ້ອງເອີຍເນາະ ຝົນກະຕົກລົງມາ ພີ່ນ້ອງເອີຍ 11 ໂມງ 9 ນາທີເນາະ ພີ່ນ້ອງເນາະ. ໂຕ ພໍຈັ່ງມືດຄຶ້ມແຕ່ເຊົ້າ ພີ່ນ້ອງເອີຍ. ທາງສະນວນກະ ຊ່ວງນີ້ກະແທບຊິບໍ່ກ້າອອກໄປທາງໃດເນາະ ພີ່ນ້ອງເນາະ ເພາະວ່າຖະໜົນ ຫຼືວ່າເສັ້ນທາງຫັ້ນແຫຼະ ມັນເປື້ອນ ພີ່ນ້ອງເອີຍເນາະ. ນີ້ຕົກໜ້ອຍດຽວກໍຊົມໜ້ອຍດຽວແລ້ວ ພີ່ນ້ອງເອີຍ ມື່ນເນາະ. ດຽວຊິກັບກ້ອງຫຼັງໃຫ້ເບິ່ງ ພີ່ນ້ອງເອີຍ. ໂອ້ໂຫ ທາງໜ້າບ້ານ ອາດຊິມາອີກລອບສອງ ພີ່ນ້ອງເອີຍ. ລອບແລກຂ້ວຍໄປແລ້ວເນາະ ທາງສະນວນກະປູກຫົວຈັງໄຄ ພີ່ນ້ອງເອີຍເນາະ ປູກມື້ກ່ອນຫັ້ນແຫຼະ ບັດແຫ້ວເນາະ. ມື້ນີ້ຝົນມາແລ້ວ ນີ້ ສີຊື່ນໆແລ້ວ ພີ່ນ້ອງເອີຍ ນີ້ ນີ້ເນາະ. ແບບວ່າຫົວຈັງໄຄ ອັນນ່າ ໄຟໄໝ້ເນາະ ພີ່ນ້ອງເນາະ. ທາງສະນວນກໍໄດ້ແບ່ງສ່ວນອອກມາປູກ ຊື່ນແລ້ວ ພີ່ນ້ອງເອີຍ ຊື່ນແລ້ວ ຊື່ນແລ້ວເນາະ. ນີ້ກໍຕົ້ນມະເຂືອ ບໍ່ແມ່ນຫຍັງດອກ ທາງສະນວນກະພໍຊິຍ້າຍມາປູກນີ້ເນາະ ພີ່ນ້ອງເນາະ. ງົວມາເນາະ ມາທາງນັ້ນກໍມາກັດນີ້ ພີ່ນ້ອງເອີຍ ມາຊ້າຍມາຂວາກໍກັດນີ້ເນາະ. ກໍເລີຍວ່າ ຍ້າຍ ຍົກຍ້າຍໃໝ່ກ່ອນເນາະ ບໍ່ໄຫວແລ້ວ ພີ່ນ້ອງເອີຍ ນີ້ ບໍ່ໄຫວແລ້ວນີ້ ເຫັນບໍ່? ຕົ້ນເຂືອເນາະ ຕົ້ນມະເຂືອຕິດແລ້ວ ພີ່ນ້ອງເອີຍ. ນີ້ໜ້າບ້ານນີ້ເນາະ ຫົວຈັງໄຄຍັງງາມຢູ່ ພີ່ນ້ອງເອີຍ ເນາະ. ໂອ້ ມີຜູ້ມາຂໍມາ ນາງກະຊິແບ່ງໃຫ້ເພິ່ນຢູ່ເນາະ ພີ່ນ້ອງເນາະ. ເສຍດາຍມັນ ພີ່ນ້ອງ ທາງສະນວນກໍໄດ້ ເສຍດາຍຫົວຈັງໄຄເນາະ ງາມໆນີ້ນະ ແບ່ງໃຫ້ເພິ່ນໄປປູກອີກ. ເຮົາປູກໜ້ອຍໜຶ່ງກະຄືວ່າແຫຼະເນາະ ມັນກະຂະຫຍາຍໄປເລື້ອຍໆ ມັນກະງາມ ພີ່ນ້ອງເອີຍ. ທາງນີ້ກະເນາະ ທາງໜ້າບ້ານຂ້າງນີ້ກະເນາະ ເດີ ກໍໜໍ່ໄມ້ກໍດຽວ ພີ່ນ້ອງເອີຍ ບໍ່ແຕກໜໍ່ແຕກແໜງ. ຜູ້ ອັນນີ້ກະບວມນ້ຳເນາະ ພີ່ນ້ອງເນາະ. ຜູ້ ລົມຝົນມາແລ້ວ ຈັກມີຫຍັງມາ ພີ່ນ້ອງ ເຕັມຢູ່ ບວມນ້ຳກໍເລີຍເສຍນີ້ເນາະ ເສຍແລ້ວ ພີ່ນ້ອງເອີຍເນາະ ຕຸຍຮຽບຮ້ອຍ. ຝົນຕົກແລ້ວກໍນ້ຳກົງກາໜ້າແລ້ງ ພີ່ນ້ອງເອີຍເນາະ. ນີ້ຕົ້ນມະຂາມຮິມເຮືອນ ຫຼືວ່າຮິມບ້ານຮິມສວນແຫຼະ. ອັນນີ້ກໍຕົ້ນໝາກຫຸ່ງ ພີ່ນ້ອງ ຍັງບໍ່ເກີດຢູ່ພຸ້ນເນາະ ພວມຊິເປັນດອກເພິ່ນກໍໄດ້. ເຕີ ເຍີະ ຖົມຫົວເຍີະມື ໜໍ່ໄມ້ກໍເປັນພຸ່ມຢູ່ ພີ່ນ້ອງເອີຍ ພຸ້ນ ມີແຕ່ໃບຫຼາຍກວ່າໜໍ່ເນາະ. ປົກກະຕິຊິໄດ້ກິນແລ້ວຊ່ວງນີ້ເນາະ. ນີ້ກໍຄອກໄກ່ພີ່ນ້ອງ ທີ່ເປັນຄອກໝູກາຍເປັນຄອກໄກ່ບາດນີ້ເນາະ. ໄກ່ນອນ ຕົວນັ້ນເລີ່ມພັກແລ້ວເນາະພີ່ນ້ອງເອີຍ. ຮັງເພິ່ນເຕັມຢູ່ເນາະ. ຊ່ວງນີ້ຢາກມີໄຮ່ເນາະພີ່ນ້ອງເນາະ. ທາງນີ້ກໍຊິຮົກໆແດ່ເດີພີ່ນ້ອງເອີຍ. ນີ້ເກັບເຄື່ອງເກັບຂອງໄວ້ນີ້ ທາງສະນວນກໍໄດ້. ຕົວນີ້ກໍພັກແລ້ວພີ່ນ້ອງເອີຍນະເນາະ. ໄກ່ເພິ່ນພັກແລ້ວ ນັ່ງຕຸ້ມໄຂ່ເພິ່ນຢູ່ເນາະ. ນີ້ ທາງຫຼັງພີ້ກໍຊິເປັນຕົ້ນກ້ວຍເນາະ ຕົ້ນໝາກຂາມແປ ພີ່ນ້ອງເອີຍ. ຊິຮົກໜ້ອຍໜຶ່ງເນາະ ໄປເປັນໄມ້ຕອກມາໄວ້ເກັບໄວ້ນີ້. ນີ້ກໍຊື້ຖ່ານນຳເພິ່ນເນາະ. ນີ້ ສອບລະ 40 ພຸ້ນພີ່ນ້ອງເອີຍ ຖ່ານນີ້ເນາະ. ນີ້ກໍແພງຢູ່ເນາະ ເບິດເງິນ 400,000 ທາງສະນວນກ່ອນນະເນາະ ເພາະວ່າ 10 ສອບ ສອບ 40 10 ສອບກໍ 400,000 ພີ່ນ້ອງເອີຍເນາະ ກໍແພງຢູ່ເນາະ. ໂອ້ຍເນາະ ນີ້ ເອົາໄວ້ຈຸໜ້າຝົນພີ່ນ້ອງເອີຍ. ນີ້ກໍຍັງບໍ່ແລ້ວເລີຍພີ່ນ້ອງເອີຍ ເພິ່ນວ່າມັນແຂງເນາະ ທາງອ້າຍລາວກໍເລີຍຍົກເລີກ ບໍ່ໄດ້ຂຸດ ອັນນີ້ກໍໄດ້ ບໍ່ໄດ້ຂຸດໃຫ້ເລີຍເນາະ. ຕ້ອງໄດ້ຈ້າງຄົນໃໝ່ແລ້ວພີ່ນ້ອງເອີຍ ຈ້າງຈັກພັນສອງພັນພຸ້ນແຫຼະເນາະ ຈັ່ງຊິໄດ້ຂຸມຫຼືບໍ່ ຫ້ອງນ້ຳເນາະ ເພາະວ່າທາງສະນວນກໍມີແລ້ວຫ້ອງນ້ຳໜຶ່ງ ແຕ່ວ່າມັນເຕັມຫັ້ນແຫຼະພີ່ນ້ອງເອີຍເນາະ. ກໍເລີຍຢາກຂະຫຍາຍອອກມາອີກເນາະ ເປັນສ່ວນຕົວຢູ່ເຮືອນພີ່ນ້ອງເອີຍ. ນີ້ແຫຼະ ນ້ຳຝົນຕົກມາກໍອັ່ງ ກໍຕົ້ນກະທິນພີ່ນ້ອງ ຫຼັງບ້ານເນາະ. ນີ້ ເອົາໄວ້ ອັນກີ້ສູງກວ່ານີ້ ທາງສະນວນກໍເລີຍບັກລົງມາໃຫ້ມັນຕ່ຳລົງເນາະ. ນີ້ກໍຕົ້ນໝາກຫຸ່ງ ທາງນີ້ກໍ ນີ້ ໝາກຫຸ່ງ ບອກແດ່ເດີພີ່ນ້ອງ FC ເນາະ ປ້າລຸງ ຖ້າວ່າເປັນໝາກເປັນຫຍັງ ມັນບໍ່ເປັນໝາກເດ້ພີ່ນ້ອງເອີຍເນາະ. ສູດເປັນໝາກເປັນຫຍັງ ໃສ່ຫຍັງເດ້ເນາະ ມັນຊິເປັນໝາກ. ແດດອອກອີກແລ້ວພີ່ນ້ອງເອີຍ ຝົນຕົກແລ້ວບັດແດດອອກ. ໄມ້ນີ້ເນາະ ນີ້ ຟ້າມືດ ຟ້າມືດ ຝົນແຮງອີ່ຫຼີພີ່ນ້ອງເອີຍ. ນີ້ ນີ້ກໍຕົ້ນໝາກພິກພີ່ນ້ອງເອີຍ ອອກໝາກອອກຜົນແລ້ວ ເພິ່ນກໍໄດ້ເນາະ. ນີ້ ປູກໃສ່ຕົ້ນກະຖາງເນາະ ແລ້ວກໍຜັກແປ້ນພີ່ນ້ອງ ຜັກແປ້ນແກງໃສ່ໜໍ່ໄມ້ເນາະ. ນີ້ ອັນນີ້ກໍບ້ານຈອດພີ່ນ້ອງເອີຍເນາະ. ບ້ານຈອດ ເຮົາຢູ່ກຳຢູ່ໄພຢູ່ລູກ ເພິ່ນວ່າເນາະ ຫຼືວ່າແຂ້ງຂາກະດຸຍ ຮ້ອນໃນບໍ່ ມີສ່ວນບໍ່ເນາະ. ທາງສະນວນກໍບໍ່ຄ່ອຍຮູ້ປານໃດພີ່ນ້ອງເອີຍ ຕົ້ມກິນເນາະ. ອັນນີ້ກໍຄືບ້ານຫາງຈໍລະເຂ້ພີ່ນ້ອງເອີຍເນາະ. ນີ້ ທາງຫຼັງບ້ານທາງສະນວນກໍປູກໄວ້ ນີ້ ຖ້າເພິ່ນຖືກນ້ຳເພິ່ນຊິອອກຂຽວເນາະ ຖ້າບໍ່ຖືກນ້ຳຊິອອກແດງໆ ພີ່ນ້ອງເອີຍ. ມາເບິ່ງມຸມນີ້ ບັດນີ້ພີ່ນ້ອງເນາະ ນີ້ຄືຕົ້ນຕຳລຶງພີ່ນ້ອງເອີຍ. ນີ້ ໂອ້ ອອກຍອດໄດ້ເດີພີ່ນ້ອງເອີຍ ນີ້ ອອກຍອດແລ້ວນີ້. ອອກຍອດອອກແຮງເລີຍ ນີ້. ງາມ ງາມ ພີ່ນ້ອງເອີຍເນາະ. ນີ້ຊິຂົ້ວໝູ ຜັກຕຳລຶງ ອັນນີ້ເນາະ ພີ່ນ້ອງເນາະ. ນີ້ ທາງສະນວນມັກເນາະ ແກງໃສ່ກະດູກໝູເນາະ ພີ່ນ້ອງເນາະ ຫຼືວ່າຂົ້ວໝູ. ບົວເນາະ ເພິ່ງຈະເກີດ ພີ່ນ້ອງເອີຍເນາະ. ນີ້ຄືທາງຫຼັງບ້ານທາງສະນວນເນາະ. ນີ້ ຕົ້ນກ້ວຍເນາະ ພີ່ນ້ອງປູກໄວ້ ບໍ່ງາມຈັກເທື່ອດອກ ເພິ່ນກໍໄດ້ ຊ່ວງໜ້າແລ້ງແມ່ນແຮງຕົ້ນນ້ອຍ. ນີ້ ຊ່ວງໜ້າຝົນໄຄແດ່ ພີ່ນ້ອງເອີຍ ອອກໃບອອກຂຽວແດ່ໃນບັດນີ້ເນາະ. ນີ້ ຕົ້ນກະເທາະກະຖິນ ພໍໄດ້ກິນ ພີ່ນ້ອງເອີຍ ເຮົາປູກໄວ້ຮັກສາໄວ້ເນາະ ຖ້າລຸຖ້າໝັ່ນ ຫຼືວ່າເຮົາດຸໝັ່ນຂະຫຍັນພຽນຫັ້ນລະເນາະ ຂອງກິນຂອງຢູ່ກໍພໍໄດ້ກິນ ພີ່ນ້ອງ. ພຸ້ນກໍທົ່ງໄຮ່ທົ່ງນາພຸ້ນເນາະ ໂອ້ ພີ່ນ້ອງ ຝົນຕົກແລ້ວບັດແດດອອກ ສະມາເອົາມາຮ້ອນແທ້ ບັດນີ້ພວກງົວຈົນຢືນເກເລບາດ ມັນຮ້ອນແດດ ນີ້ໃກ້ຊິມາອີກແລ້ວ ພີ່ນ້ອງເອີຍ ເລິງແດດ ແຕ່ວ່າຍັງຄຶ້ມໆຢູ່ເນາະ ຮົ້ວສວນກະຫຼອກບໍ່ຫຼອກບໍ່ແລ້ວ ພີ່ນ້ອງເອີຍ ນີ້ເນາະ ຫຼອກແທ້ຫຼອກວ່ານີ້ ຫັກບໍ່ແລ້ວ ທາງສະນວນກໍໄດ້ ຢາກຕໍ່ເຕີມ ອັນວ່າຊື້ເສົາປູນມາໃສ່ ກໍຍັງຈັກຍາມໃດ ພີ່ນ້ອງເອີຍ. ອັນນີ້ກໍຜູ້ຫຼັກຜູ້ໃຫຍ່ເພິ່ນຊ່ອຍເຂົ້າມາເນາະ ທາງສະນວນກໍໄດ້ສ່ຳນີ້ ຫຼອກເບິດເລີຍ ພີ່ນ້ອງເອີຍ ນີ້ຫຼອກເບິດເລີຍນີ້ເນາະ ຫັກເບິດແລ້ວນີ້ ຫຼອກເບິ່ງ ເພາະວ່າປວກກິນແດ່ນະ ໄມ້ກໍໄມ້ນ້ອຍເນາະ ນີ້ ອັນນັ້ນກະບໍ່ແມ່ນຂອງທ້າວສະນວນດອກນະເນາະ ຂອງນ້ອງສາວເພິ່ນມາຝາກໄວ້ ເສົາດິນເນາະ ນີ້ເສົາດິນເສົາຮົ້ວເພິ່ນ ເພິ່ນຊື້ມາແລ້ວເພິ່ນກໍມາຝາກໄວ້ນຳເອື້ອຍ ອັນນີ້ເນາະ ບໍ່ແມ່ນຂອງທ້າວສະນວນເດີພີ່ນ້ອງເອີຍ ແຕ່ຂອງທ້າວສະນວນນີ້ ສາວນວນໃສ່ແລ້ວເນາະ ຮົ້ວກໍມີແຕ່ນ້ອຍໆ ຫັກເບິດເລີຍພີ່ນ້ອງເອີຍ ນີ້ມຸມນີ້ເນາະ ໜ້າບ້ານໜ້າຫຍັງແດ່ນີ້ ຫັກເບິດແລ້ວພີ່ນ້ອງເອີຍ ນີ້ນ້ອຍໆ ນີ້ກໍຫວ່ານເນາະ ປູກຫວ່ານໄວ້ໜ້າບ້ານ ເນາະ ພີ່ນ້ອງເອີຍ ຫຼັງຈາກຝົນຕົກເນາະ ທ້າວສະນວນກໍໄດ້ຣີວິວພື້ນຖານບໍລິເວນເຮືອນຊານໃຫ້ເບິ່ງ ພີ່ນ້ອງ ຕົ້ນໄມ້ຕົ້ນຕອກນີ້ແຫຼະເນາະ ຈັ່ງໃດກໍຢ່າລືມເຂົ້າມາເປັນກຳລັງແຮງໃຈໃຫ້ກັນເດີ ພີ່ນ້ອງເນາະ ທ້າວສະນວນກໍຄືວ່າແຫຼະເນາະ ພີ່ນ້ອງ ກໍຢູ່ເຮືອນຢູ່ຊານເນາະ ຊ່ວງນີ້ກໍຄືວ່າແຫຼະເນາະ ຢຸດໆຢ່ອນໆແດ່ພີ່ນ້ອງເອີຍ ກໍບໍ່ມີຫຍັງຫຼາຍ ອັນນີ້ກໍຊື້ມາຈັກພັກໜຶ່ງແລ້ວ 500 ກ້ອນເນາະ ວ່າຊິມາເຮັດຫ້ອງໃຫ້ທາງນ້ອງກວກເພິ່ນເນາະ ເພິ່ນເປັນເສບເປັນສາວແລ້ວ ກໍຍັງບໍ່ໄດ້ເຮັດໃຫ້ເພິ່ນຂັນຫ້ອງຂັນຫຍັງຫັ້ນລະ ພີ່ນ້ອງເອີຍເນາະ ກໍບໍ່ຢາກໃຫ້ ຈັ່ງໃດ ຫ້ອງຫຼວງຫ້ອງຫຍັງ ແຂກຄົນມາເພິ່ນບັດອາຍ ເພິ່ນມີສາວເນາະ ພີ່ນ້ອງເອີຍ ກໍໄດ້ບລັອກ ພີ່ນ້ອງເອີຍ ກໍຍັງຂາດຢູ່ຫຼາຍຢ່າງເນາະ ເພື່ອວ່າເຮັດຫ້ອງກໍມີປູນ ຄ່າຊ່າງເນາະ ພີ່ນ້ອງເອີຍ ເຫຼັກຫຼາປາປີກຫັ້ນລະ ຍັງບໍ່ພ້ອມ ພີ່ນ້ອງເອີຍ ຫາເງິນອີກຈັກພັກໜຶ່ງ ຈັກຍາມໃດຊື້ຖິ້ມໄວ້ ພີ່ນ້ອງ ລາຄາມັນກໍຂຶ້ນເພີ່ມເລື້ອຍໆ ແຕ່ລະມື້ແຕ່ລະເດືອນຫັ້ນແຫຼະເນາະ ຈັ່ງໃດຄລິບນີ້ເດີພີ່ນ້ອງ ໄປແລ້ວເນາະ ຂໍຂອບບຸນຂອບຄຸນ FC ທີ່ເຂົ້າມາຕິດຕາມ ແລະ ກໍຮັບຊົມ ພີ່ນ້ອງ ສຳລັບຄລິບນີ້ໄປແລ້ວ ຂໍກ່າວຄຳວ່າສະບາຍດີ.